没有很利率吧？买五片，你三五片吧，买一。三五一片吧。三五片吧，我不，你你理想吗？哦，好贵。我有点嗯，你俩。比我远还厉害。厉害吗？我也话你，阿姑，他这比多少？ไอ้ตัวนี้พี่เราทำดีได้บ่เพียถูกบ่เนี่ยดูอารมณ์ตัวเราพี่เราไม่ดีไปบ่คือพี่เราดูพ่อพ่อว่าเปล่าบ่ว่าแต่พี่เราดูที่พ่อพ่อเนี่ยปะกูเจ้าของเราเลยมันเลยเอาเด็กเลยแต่อาไม่เท่เนี่ยบ่เนาะมันเลยโดดเด่นเลยสิมีสีว่าเลยบุญญาได้ไม่สิบบ่ไม่สิบสุดหรอพี่เราเลยไอ้ลูกนี้หนีมาเลยบ่ถูกปีหนีได้ขาจ้ะเราพี่เราดูบาผิดเลยเลยสุดหรอจ้ะพี่เราสึกดีท่าแล้วบ่เพียဟုတ်ပြီစိတ်တွေထားတယ်ဆိုတာဘလို့ထားလဲဆိုတော့ဒီလိုအလုံးမလုံးရဘူးဆိုရင်ဒီလိုအလုံးဆွဲတဲ့ယောဂလည်းရှိတယ်ပေါ့ဗျာအလုံးတွေလည်းတအားလုံးချင်တယ်ပေါ့ဗျာအဲနောက်တစ်ခုကကြတော့အဲဒီလိုတို့ရှင်တန်ကျက်ပြောက်တယ်လို့ခံစားရတယ်ဗျာဟုတ်လားတဲ့မှာဗျာရှင်တန်ကျက်ပြောက်တယ်ဆိုတာသူများတွေကတော့ပြောတာပေါ့အဲအခုဥပမာဆိုရင်ဒီလိုတို့ဝတ္တရားတွေရှိရပေါ့အဲအခုအေးခိုင်ရှိမယ်ပြီးတော့သားရှိမယ်အမေရှိမယ်ပေါ့အဲ့တို့ဝတ္တရားရဲ့လေဒီလိုတော့လောက်ပေးတာပေါ့နော်ဒါပေမဲ့ကိုကိုကိုအဲစိတ်ထဲမှာအဲဘယ်လိုပြောမလဲအားမရဘူးပေါ့ဗျာအားမရဘူးဆိုတာကိုကပဲဒီတရားဓမ္မကိုလို့လေဒီလိုတော့နားတယ်ပေါ့ဗျာနားလဲလျှောက်တယ်ညညညဆိုရင်လေဒီလိုတော့လုံနေကြဒါဒီလိုတို့ရဲ့ပြောမယ်ဆိုရင်နေ့စဉ်လုံနေကြလုပ်တယ်ပေါ့ဗျာမနေ့ကင်းဆိုထားတယ်ကလေးကိုကျွေးစရာရှိကျွေးပြီးအကြောင်းပို့တယ်အကြောင်းပို့ပြီးတော့ဒီလိုတို့လုပ်တဲ့လုပ်လေးတွေပေါ့ဟုတ်တယ်အဲဒီလိုတို့လုပ်တယ်ပေါ့ဗျာဟုတ်တယ်လောက်ပြီးသားကြီးဆိုရင်ပြုံးနေလားပဲ။ပြန်ပြုံးပြောပြီးပြန်ပြုံးတယ်။ပြန်ပြင်းနေပြီ။ဟောလမ်းတော့ကြောလာခဲ့တာ။ကြောလာခဲ့။ဟုတ်ဟုတ်။အဲ့လိုပေါ့ဗျာ။ဒီလိုတော့ဒီဖုံးဖို့ရဲ့တရားဓမ္မကိုလည်းဒီလိုညံ့ညဆိုရင်ဒီဆရာလေးပို့ပေးတဲ့တက်နီကယ်ဟာလေးတွေဖွင့်ဖွင့်ပြီးနားရတယ်ပေါ့ဗျာ။နိုင်ဝဲလမ်းလျှောက်ဖြစ်တဲ့နိုင်ဝဲတနိုင်လမ်းလျှောက်ဖြစ်တဲ့နိုင်နားဖြစ်တယ်ပေါ့ဗျာ။ဒီလိုတို့ရဲ့ဘဝပုံကအဲ့လိုမျိုးဖြစ်သွားပြီပေါ့ဗျာ။ဟုတ်ပြီ။အဲကြောက်ဝိုင်းကိုလည်းဒီလိုတို့အဲသွားတဲ့ခါသွားတယ်လူဝဲပစ္စည်းမာတယ်ဆိုရှင်တော့ဝယ်ပြီးလိုက်တာပေါ့ဗျာတခြားလုပ်ငန်းလေးတွေတပည့်တော်တွေနည်းနည်းပါးပါးဖြန့်ကျက်ပြီးလုပ်ထားတယ်ပေါ့ဗျာဟုတ်ပြီအဲတပည့်တော်တွေဘွာတော့အဲပုံမှန်သွားနေပြီပေါ့ဗျာပုံမှန်သွားနေဆိုပေမဲ့တပည့်တော်တို့မှာလို့စိတ်ထလာတော့စိတ်ကြွလာတော့ဖြစ်နေတော့မယ်ဗျာဟုတ်ပြီအဲလိုမျိုးပေါ့ဖုံးဖုံးကပြောရကြတော့ဖုံးဖုံးကတော်ထဲမှာရောက်တော့ဟာတဲ့စိတ်တရားတဲ့မသွားအောင်လို့ဆိုဖုံးဖုံးကအဲဒီကိုယ့်အကိုအဲဒီစိတ်ကဘလို့နေရလဲကြည်ညာပေါ့ဗျာအဖုံးဖုံးဆိုရင်တပြက်စီးလဲရလည်းမလုပ်ဘူးလေဝေယဝစ်ဆက်ရလည်းမလုပ်ပါဘူးပေါ့တပည့်တော်တို့ဆိုရင်ဘာလုပ်နေရလဲဆိုတော့တပည့်တော်တို့ကစိတ်တွေကိုပြန်ပြောင်းနေရတာပေါ့ဗျာအကားဖုံးတော့တာပဲဖြစ်ဖြစ်အိမ်တပြက်စီးလဲတာပဲဖြစ်ဖြစ်အဲ့လိုလေးတွေပေါ့စိတ်ကိုတနေရာနဲ့တနေရာကိုထကြွလာမယ်ဆိုရင်ပေါ့စိတ်တွေကိုရွှေ့ရွှေ့ပြီးတော့အခုအိမ်ကမီးဒီလေးကဓာတ်လေးလုံနေဆိုမီးဒီလေးတက်လိုက်ပေါ့ဗျာအခုမီးဒီမီးဒီအဲဈေးတက်တယ်ဆိုတော့ကြတော့မိချောင်းနေနေဆိုတော့ဈေးကြီးမယ်ပေါ့မိတီတီကောက်တက်လိုက်ပေါ့ဗျာတခြားကိုလုံးမဲ့ထိုင်နေရတယ်စိတ်တွေကိုရှောက်လို့တော့ဟုတ်ကဲ့အဲ့ကြတော့ပုံပေါ်တော့တပည့်တော်ကဒီတိုင်းကြီးပဲအခုရှင်တန်းနေရပေါ့ဗျာတပည့်တော်ရှင်တန်းချက်မှာအဲတပည့်တော်အမြန်နာတပည့်တော်အဲ့လိုမျိုးပဲရှင်တန်းသွားပြီးတော့တပည့်တော်ဒီတိုင်းပဲတည်သွားတာပေါ့ဗျာဟုတ်ကဲ့အဲဘာမှလည်းကိုဟိုအကျိုးအနေနဲ့ကို့မှာဘာမှဘယ်လိုပြောမလဲမခံစားရတယ်လို့ဖြစ်နေပါဘူးမလွတ်လပ်ဘူးဗျာစိတ်တွေကကြွကြွလာတာပေါ့အဲ့ဒါကိုဘလို့လောက်အောင်လဲစိတ်မကြွအောင်ပေါ့ဗျာဟုတ်ပြီအားမရဘူးပေါ့ဗျာမလွတ်လပ်တယ်လို့ခံစားနေရဟုတ်ပါပါမဖုံးပြောလိုက်တဲ့ဟာပုံမှာအဲနားလဲတာတော့နည်းနည်းတမျိုးနည်းနည်းလွဲရလွဲသွားတယ်လို့ပြောအောင်ပေါ့ကျန်ပါဗျာဘာဖြစ်လို့လဲဆိုရင်တော့လုံးမလောက်အောင်လို့ဆိုတာဆိုကြပါစို့လောနေတယ်လောကြီးလောကြီးဟုတ်တယ်လောနေတယ်လုံးမလောက်အောင်ကျန်ပါဗျာလောရီနဲ့လုံလောလူကလည်းပဲအလုံးလုံးတာတိုင်းလုံးလုံးတာတိုင်းလုံးကြည့်လောပါတယ်ခင်ဗျာဟုတ်ပါတယ်ဟုတ်တယ်ပြပါဗျာတကယ်တော့လောဘမပါပဲနဲ့လုံလောအောင်ပါပေါ့နော်ပြပါဗျာဘာလို့ဆိုတော့ကိုကတရားဓမ္မအဲ့လောဘရဲ့ဟိုရင်းနေကိုဝိဘက်တွေကိုကိုကဖြတ်ထားတာပဲဟုတ်လားဟုတ်ပါဗျာလောဘရဲ့ဝိဘက်တွေကိုဖြတ်ထားဆိုတော့လောဘမရှိနေဘူးပေါ့နော်ပြပါဗျာလောဘမရှိနေဘူးလို့ဆိုတော့အဖာကြောင့်လောရပါလေဆိုတာရှိတော့ဗောနော်ဟုတ်ပါဗျာသူ့ရဲ့လောရခြင်းအကြောင်းပဲကြည့်တော့လားလောဘနဲ့လောရင်သူ့ရဲ့လောရခြင်းအကြောင်းမကြည့်ဘူးရနော်ဟုတ်ပါဗျာအဲသူ့ရဲ့လောရခြင်းအကြောင်းမကြည့်ပဲနဲ့ကိုရဖို့ပဲကိုပြတ်ဖို့ပဲဟုတ်ပါဗျာအဲ့လိုမျိုးလိုကြည့်တာတော့ကိုရဲ့ဝိဘက်နဲ့ကြည့်တာဗောနော်ဟုတ်ပါဗျာအဲ့လိုဘဝနဲ့လောဘနဲ့မလောက်တော့ဘူးလို့ဆိုတာကြတော့
สู้จะเอาไปเลยใช่ไหมครับตัวไปเลยพี่ล่ะเลยเออไอ้รูมิโอโลกว่าจีอามาบ่เนาะใช่ไหมครับไอ้รูมิโอโลจีเลยขนาดเราติดเมียจีเลยไม่อยู่ใช่ไหมครับติดเมียจีเลยไม่อยู่ตัวโลชงได้หาสิเลยกว่าไม่เลิกกูไม่เลิกหรอใช่ไหมครับไอ้รูพี่มาบ่เนาะเออไอ้รูสุดเลยขนาดเรากูว่าเลิกก็รอမမနော်လို့ရမယ်ညီပါဗျာမမနော်လို့ရမယ်ဆိုတာလုံးတဲ့နဲ့ပမာဏအတိုင်းလို့ရမှာပေါ့နော်ညီပါဗျာကိုကပြောလို့ဆိုတော့ချွေးချွေးပေါ့ကြောက်တော့လို့ရမယ်လို့တော့မဟုတ်ဘူးပေါ့နော်ညီပါဗျာအဲ့လိုလုံးတဲ့နဲ့ပမာဏအတိုင်းတော့လို့ရမယ်ညီပါဗျာလုံးတဲ့နဲ့ပမာဏအမြင်နဲ့လို့ရမယ်အဲ့လိုမျိုးလို့လို့တာမျိုးစီကိုပြောင်းရမယ်လို့အဓိကဆိုလို့တော့ပါဗျာနော်ညီပါဗျာဘာလို့ဆိုတော့ကျွန်တော်တော့တစ်ချိန်လုံးခရယာကိုကတော်လဲမှနေနေတယ်ဆိုတာဒီလောကနဲ့လောက်နေတာမျိုးဆိုတဲ့ဟာတွေကတော့သိမ့်ရှိဘူးပေါ့နော်အဲသိမ့်ရှိရာနေပြီးတော့ကိုကအဲ့လိုသိမ့်ရှိတဲ့အတွက်ကတော့အထူးဘာမှမလုပ်တာပေါ့နော်မှန်ပါဗျာအဲ့လိုဖြစ်လာတာပေါ့နော်သူ့ရဲ့လုံးတဲ့ဟာဆိုရင်တော့လောက်ရတော့တာပဲပေါ့နော်မှန်ပါဗျာအဲ့လိုပဲမင်းတို့လည်းလောက်ကြပါပါလို့ပြောပါပါပဲနော်မှန်ပါဗျာလောက်တယ်ဆိုတာကတော့ဒါပြီးဟိုလည်းဟိုပြီးဟိုဟိုလည်းဝင်နေဆိုမျိုးပေါ့နော်ညီပါဗျာပြီးတော့လည်းဒီလုံကသူများကိုနင့်နာစေသလားပေါ့ညီပါဗျာအဲသူများကိုနင့်နာစေသလားဆိုတာဥပမာပြောကြဆိုရမွေးမယ်ဆိုကြပါဆိုနော်ညီပါဗျာရမွေးမယ်ဆိုရင်လူတော့မနင့်နာဘူးဖြစ်မှာပါဟုတ်ပါဘူးညီပါဗျာရက်တရားတော့နင့်နာမှာပေါ့နော်ညီပါဗျာအဲရက်တရားလူမမဟုတ်ပဲသူတို့ထက်တွက်နေဖို့မလိုပါဘူးလို့တော့ပြောချင်စရာတော့ရှိတာပေါ့နော်ညီပါဗျာဒါပေမဲ့လည်းပဲဟုတ်သူလည်းပဲခံစားချက်ရှိတဲ့အရာပဲပေါ့ညီပါဗျာအဲအဲ့လိုပဲညံကြမွေးတာမှမဟုတ်ပဲနဲ့တခြားငါးပါးမယ်ဆိုတော့တန်ခါးတည်းဆိုရင်ဟုတ်တော့တော့အဲအဲ့ဆိုတော့သူတန်ခါးနဲ့ကြီးပွားနေတယ်ပေါ့နော်ညီပါဗျာကြီးပွားနေရနေပြီးတော့ငါတိတန်ခါးတော့ငါမလုပ်တော့ဘူးပေါ့နော်ညီပါဗျာအဲ့လိုပေါ့တခါလဲကိုကတိပြီးတော့ဟိုအလုပ်တွေကိုသူများနင့်နာမယ်လို့ဆိုတာလေလူနင့်နာမှာတော့အဓိကပေါ့နော်သူများဆိုရင်ကလူနင့်နာမှာအဓိကနေပြီးတော့ကိုယ်ကလုံလောက်နေပြီကိုယ်လုံးနဲ့လုံလို့ဖို့မဟုတ်တော့ဘူးလို့ဆိုရင်တော့လူနင့်နာတာလည်းမဟုတ်တော့ပဲနဲ့အဲဒါလူနဲ့ဆက်ဆက်တဲ့အရာတွေပေါ့အဲသူတို့ခံစားကြပဲအရာတွေဒါလည်းပဲမနင့်နာအောင်တော့ကိုယ်ကလက်ဆောင်သွားလက်ဆောင်ပါတယ်ဟုတ်ပါတယ်ပြောပါတော့ဟုတ်ပါဗျာလို့ဝင်တော့ရတာလုံပါတော့ဟုတ်တယ်ဗျာအဲ့လိုပဲအဲငါဖန်းတာကပို့ပြီးတော့ဒီလိုအကြိုက်လာလို့ဆိုငါဖောက်မှာပေါ့နော်ဟုတ်ပါပြီဟုတ်ပါပြီအဲ့လိုဘယ်နဲ့အဲ့လိုပဲခါတဲ့တခြားအကောင်ဘလောင်တွေကိုမွေးမြူပြီးတော့တပ်ဖြတ်တာကအဲခါတဲ့ဟိုလည်းဖြစ်မယ်ဆိုရင်လည်းလုံးလာမှာဟုတ်တယ်မြောက်မယ်ဆိုရင်လည်းအဲ့ဒါလည်းလုံးပါပဲဟုတ်ပါပြီအဲအဲ့ဒီအလုပ်တွေကိုကိုကနေပြီးတော့လက်လွတ်ပြီးစကားလာပေါ့နော်ပြီးတော့အဲ့ဒီအလုပ်တွေကိုလုပ်တယ်ဆိုလို့ရှိရင်အဲ့ဒီအလုပ်တွေလုပ်တဲ့သူခံရတဲ့သူတွေကလည်းပဲသူတို့လည်းပဲအညာတာလုံးဝမရှိဘူးဟုတ်လားဟုတ်ပါဗျာလောကမှာဘာမှအညာတာမရှိဘူးလူချင်းလူမညာတာတာတော့တော့မပြောနဲ့တော့ညီပါဗျာကိုလိုဘာဘုရားမညာတာဘူးပေါ့နော်ညီပါဗျာအဲအဲ့လိုမျိုးလူဖြစ်တာမျိုးတွေတော့မလုံးနဲ့တော့လို့ပြောပြောမှာပေါ့နော်တနေ့ကများအထိကိုယ့်ရဲ့ဇာဝနေရေးအပိုင်းဆိုင်ရာမပြည့်စုံနေဘူးဆိုရင်တော့ဘာဖြစ်လို့ဟောမှာပဲဟုတ်ပါပါဗျာဟုတ်နော်ဘာဖြစ်လို့ဟောမှာပဲညီပါဗျာအဲဘလောက်ပဲအမြဲယူတာဖြစ်လို့ဘောပြအယူခံရတဲ့သူညနာဘလောက်ဖြစ်နေနေလောပါပဲညီပါဗျာဟုတ်လားဥမာတို့ပြောတယ်အဲဆရာလေးတို့ရဲ့ညီမတို့ဟိုမှာဘာကမှာဇေယောင်းနေပါတော့ညီပါဗျာပြောနေဆိုဒီကအဲဝယ်ရတဲ့ရင်းနှီးတဲ့ဥမာတို့တန်း90ဝယ်ရတယ်ဆိုရှင်ဥမာ300တောင်ရောက်ချင်ရောက်နေလို့ဟုတ်ကဲ့ပါဘယ်လိုတည်ရလဲပေါ့เนาะဟုတ်ပါဘူးတကယ်တော့ဒီက50နဲ့ဝယ်တယ်ဆိုရင်အဲ50လောက်80လောက်နဲ့ဝယ်တယ်ဆိုရင်ဒါလမ်းသွားရလာတာလေအဲတင်ရတဲ့ဈေးစကားတွေလို့ဆိုတာတွေကတော့ရှိပါဟုတ်ဟုတ်ပါဘူးဟုတ်တယ်မဟုတ်အဲ50ဝယ်ရတယ်ဆိုရင်85လို့ပါလို့ဆိုတယ်ပဲရောက်ချင်ရောက်ပါတော့เนาะအဲအဲဆိုရင်85ဆိုလို့ရှိရင်ကိုကအမြတ်အနေနဲ့ဆိုရင်အခြေခံလေးရှိသေးတာပေါ့ဟုတ်ပါဘူးအဲ့လိုမျိုးလိုဝယ်လို့ကိုယ်စီရောင်းရတဲ့အဖြစ်ရောင်းအချိန်ကြီးရှိတယ်တော့ဟုတ်ပါဆောင်တယ်အဲရောင်းတဲ့အခါမှာသူတို့ဝယ်လာသူမရှိသေးလို့ကိုယ်စီမှာအိတ်နေတော့
ถ้าท่าอะไรไปทางวีดูก็เราตัดตัดนี่มาไปบ่เนาะเออไอ้หลุมนี้หลุมตัดนี่ล่ะชื่อหลุมเวลาบีนาวยาวยาวในตัวเนี่ยยาวกูเวลาบีนาวตัวเนี้ยที่ดูยาวอะไรเลยไปเช็ดชิ้นยาวอะไรเลยชิมาวะครับผมจะดูยาวอะไรเลยชิมาวะติจามายาวอะไรเลยชิมาวะติจามายาวอะไรสาติเนมาวะใช่ไหมครับเออเยอะมีอันสองยาวอะไรสาเราเนี่ยมาบ่เนาะใช่ไหมครับแล้วรู้เนี่ยเยอะดอกมามาเนี่ยไปยาวมาวะแล้วรู้ยาวเนี่ยปีสีมาไปตัวเลยไปเวยาวมาบ่เนาะใช่ไหมครับยาวมาสุดแล้วถึงจะเราทิ้งไปดูตรวจเด็กนี่เนี่ยเสียงเลยไปถ้าเราเล่าเสียงเราเพียงยาวหรือยาวอีกกว่าใช่ไหมครับเมื่อรู้คนเส้นงาเราเสียงเนี่ยเสียงเดียร์เสียงยาวเขาหนุ่มเสียงเราเพียงอ่ามีรุ่นอะไรใกล้บ้านบ่เนาะเออไอ้รุ่นမျိုးหลู่บ่เนาะใช่มั้ยครับเออไอ้รุ่นမျိုးอเมียนเองเนี่ยแหละยอมมาบ่ใต้หญ้าอ๋อนี่ไม่หลุดดอกบ่เนาะใช่มั้ยครับใต้หญ้าอ๋อนี่ไม่หลุดดอกยังตุ๊เมียတွေอ่ะอยู่แล้วอยู่แล้วกูด้วยไปหลุดจ้ะครับครับกูด้วยไปหลุดนี่จ้ะล่ะสุดท้ายก็แล้วบลูมากูหลู่หลอกดอกไม่ยอมทันครับครับกูหลู่หลอกไม่ยอมหน่ายมุลูกสระกูซ้าเสียหลုံหลอกนี่พูดเสียอะไรเนี่ยเล่าเสียอะไรอะไรหลงเล่าหนีไปสระกว่าเราแต่ได้ที่คนได้มาพิจารณาเนาะจริงไหมเนี่ยย่าย่าไหนตลอดมาเราเล่ามาไปหรือเสียไม่ชีโร่เนาะเสียไม่ชีโร่หรือสุดท้ายขัดใจเราถ้าเนี่ยนะพ่อว่าเราไปกว่าหรือเราจริงไหมเนี่ยเนี่ยนะพ่อว่าเราหรือเราสุดท้ายขัดใจกว่าหนีไปเราถ้าติดมีอะไรที่รู้เวลูมีมีอะไรเรากว่ามีเดียวหรือยาวหน่อยไม่รู้ไม่รู้ดอกกว่าเนาะจริงไหมเนี่ยเออมีอะไรช้าเลยครับช้าไปเนี่ยไม่คิดไหนแล้วองค์กูช้าเลยเนาะติชูตูเรียเราเออเราตีไปเลยเราไม่หกคู่กูยาวยาวบุยาด้วยช่วยไม่ช่วยยาวหน่าเลยครับชีกับบ่เนาะเออไอ้ตูเรียดาวมาเลยตลอดเลยเอาเมียเนี่ยหรือเยอะจังเนาะเอาเมียเนี่ยสุดาตูเมียใส่เนี่ยเฉียงไล่ได้ขมาดีใช้เวลาก็ตลอดกูย่อเลยหรือตีตัวได้ขัดยาวเลยไหมเขาเรียกชิดาบ่ดีใช้กูไว้เวบุยาด้วยตัวเสพผิดจ้าราวะเนาะครับเออไอ้ลูกสรแล้วตัวเราออมเนี่ยหรือเยอะจังเนาะไอ้ออมเนี่ยน่ะโหเวปั้นไหนทาพี่ดีกว่าล่ะตัวเรายาวเนี่ยบ่เนาะครับกูก็ไอ้ลูกเอาบ่าวครับเออกูออมเนี่ยน่ะโหเวปั้นไหนทาพี่แล้วเฉยยาวน่ะบ่ครับครับกูนี่แต่ตะคันถ้าเปียวซินเนาะดูเปียวนี่จะชื่อไอ้สกาลงได้สิเนาะตัวหลุมมุเสสันนี่ชื่อเอาครับครับหลุมเสสันเยสุราโกหาเวเรตูโกยาวมาใช่มั้ยครับโกยาวเนตูโกเวมาใช่มั้ยครับเอลุตรเวดูยาวนูเวดูยาวนูสาเมียวเนตูยาวเนปิสีโกเวมาใช่มั้ยโกยาวเนปิสีแลตรุเวมาโกลุเตปิสีสวยเนตรุยาวมาใช่มั้ยเอตรุลุเตตรุยาวเนปิสีโกเวโกอะนี่แหละเวเวมาบ่เนาะใช่มั้ยเอไอ้หลุมเนี่ยถ้าเนี่ยหลุมเสสันน่ะดิเวบ่ห่อล่ะครับครับหลุเสสนาหลูอ่ะไอ้เราไม่ติดหรอกอ่ะติดหรอเนี่ยหลูอ่ะบาติดเลยหลุสิเนาะถ้างาอมีဖြစ်တယ်ถ้างาตมีဖြစ်တယ်งาตาဖြစ်တယ်ถ้าတော့ဖြစ်งาဇနီးဖြစ်တယ်งาလင်ယောက်ျားဖြစ်တယ်အဲ့ဒီလိုမျိုးလို့ဆက်ဆက်တာတွေကိုပဲကိုကနေပြီးတော့ဟိုလည်းဖြစ်တာပေါ့เนาะใช่ครับဥပမာတို့ငါတို့မွေးထားတဲ့ကလေးကငါတို့သားလေးဖြစ်တယ်အဲငါတို့သားလေးဖြစ်တဲ့အတွက်အဲ့တော့နေပြီးတော့ဒါဆက်ဆံတာပေါ့เนาะใช่ครับเออลูกเว้ยเสร็จสรรค์เนี่ยสร้าโกอမျိုးมาเสร็จสรรค์เนี่ยบ่ถ้าบันทุเบิดาหลุပြောหาบ่เนาะครับครับบันทุสร้าก็อမျိုးว่ะบันทุก็บันทะบันทะทุกข์นี่ทุกข์เสร็จสรรค์ตาบันทะขวาครับครับเข้าตรงนั้นเนาะเออก็รู้ว่าตัวเนี่ยโกเนี่ยสวยမျိုးตอเนี่ยครับครับคือพุทธเนี่ยสวยเสร็จสรรค์ตาบ่เนาะถ้างาไม่ผิดเด้ถ้างามาผิดเด้ถ้าเรางัดตูด้านหน่อยได้ผิดได้อาศัยชื่อเฉยป่ะเนาะใช่ครับเออไอ้หลูမျိုးหลูเสร็จสัตว์ตาโหเว้ยดูหลูเนี่ยตีจ๋าครับครับดูหลูนี่อ้าลุตีตาวะดูตีตาแล้วก็บอกน่ะขอบคุณเนาะใช่ครับดูเนี่ยอ้าลุอ่ะไอ้หลูเว้ยตีนี่จ๋าสวยขึ้นจ้ะเสร็จสัตว์ตาแล้วไอ้เราเว้ยเสร็จสัตว์ตาเออไอ้เราเว้ยเสร็จสัตว์ตาสรุปถ้าบาผิดตะเลหลูไม่เห็นเนาะเลยเว้ยจานาเนี่ยก็เสร็จสัตว์ไม่ရှိတော့ဘူးကိုယ်ဇေယောင်းနဲ့ဆိုရင်ဇေဝဲသူတွေရှိပါပါဘူးကိုကြီးပါဗျာဇေဝဲသူတွေချင်းသူတို့နဲ့ဆက်ဆက်တာပါပါဗျာအဲလိုပေါ့နော်တကယ်လို့ဝဲသူမရှိသေးတော့မှလည်းသူဟာသူတို့ဒါဝဲစရာရှိတာဟိုဝဲနေဆိုလည်းပဲကိုနဲ့မဆက်သေးလို့သာဆက်ဆက်တာပဲနော်ပါပါဗျာအဲအဲလိုမျိုးလို့ဆိုတဲ့ခါကျလောကကိုပဲကိုကနေပြီးတော့
ti ama bo no. Ya ma bia. Alo lu ri alo ha ko ne sa sa de tu ri de lo. Alo ti ama bo no. Ti ya lo tu ro atwa nga lo lou pe sa myo mo hou de lo da. Nga lo atwa tu ro lou pe sa myo mo hou de lo da. Ya ma bia. Ya ma sa sa phu lo nga lo a tien ni ya ha. တကယ်တည်းဆိုတော့တို့နဲ့ငါတို့နဲ့ဆက်ဆက်ပါတယ်ပေါ့ကျေးဇူးပါဗျာအဲ့လိုမျိုးလို့သိပြီးခါလာကိုကနေပြီးတော့အဲခုနရေးပေးခဲ့တဲ့ရေးလို့ပါလို့ဆိုရင်လည်းလက်ခံပေးတာလည်းပေးတာပါနော်ဟုတ်ပါဗျာအဲတို့ကမကယ်စေငတ်ကြမှာဟုတ်ပါဗျာမကယ်စေလို့ရှိရင်တို့ယောဂဗျာတွေလည်းဖြစ်ကြမှာပေါ့နော်ဖြစ်မှာပါဗျာအဲဘာလို့ဆိုလုံလောက်တဲ့အဝတ်အထည်တို့လုံလောက်တဲ့အိမ်ရာတို့ရှိဘူးလို့ဆိုလို့ရှိရင်လေတိုက်တာတို့အေးပါတာတို့ကလည်းဖြစ်မှာမဟုတ်လားဟုတ်ပါတယ်ချောက်ထိုးတာတို့ကလည်းဒါတို့ကလည်းဖြစ်မှာဆိုတော့အဲ့လို့ဆိုတို့တွေဟာဒုက္ခရမယ်လူပဲပေါ့ဒါဟာတင်မှာတို့ကကဲနိုင်လောက်တဲ့တို့ပေးကြဘာမှမရှိလို့ဒါတို့ကနေတော့ကဲနိုင်တဲ့အနေထားမရှိလို့ဒါမကဲရတာပေါ့နော်အဲ့လိုဆက်ဆက်နိုင်တဲ့အနေထားတော့ရှိတယ်ဆိုရင်တော့တို့နဲ့တို့နဲ့ဆက်ဆက်ဟုတ်ပါတယ်အဲ့လိုပေါ့နော်အဲ့လိုပြောလို့ရှိရင်တော့လောကကိုမြင်ဖို့ကောင်းပါလေပေါ့မြင်ပါဗျာလောကကိုမြင်ဖို့ကောင်းပါလေဆိုတာဒီဆက်ဆက်တဲ့အခွက်အစည်းတွေပါအာဆက်ဆက်တဲ့ဒီလူတန်းနိုင်သူလို့ဆိုတာမျိုးလို့ဖြစ်အောင်တော့မလုပ်အောင်ပေါ့နော်မြင်ပါဗျာအဲလူတဲ့လေအဲ့လိုလေလုံးကြတာလုံးကြတာပါမြင်ပါဗျာအဲတကယ်လို့မှအဲခုလိုရေးပေးကယ်ဆယ်ရေးတွေပါပေါ့လေဆိုအာသူတို့ဘလို့ကယ်ဆယ်နိုင်တာဟုတ်ပါဗျာအဲသူတို့တကယ်ကိုနာမည်ရသွားတယ်ဆိုတော့လေသူတို့ကလည်းအဲ့ဒီဟာကိုပဲသားရတာပေါ့နော်ဟုတ်ပါဗျာအဲ့ဒါမူမျိုးနဲ့တော့လေကဲစရာမဟုတ်ရဘူးမြင်ပါဗျာတကယ်ကိုကိုကူကူညီတိုက်တဲ့သူမလို့ကူညီတာဟုတ်ပါဘူးကူညီတိုက်တဲ့အနေအနေထားရှိလို့ဆိုတော့အเจ้าကိုမြင်းမြင်ပြီးတော့အเจ้าညီညီညွတ်ညွတ်ပဲကိုကနေပြီးတော့လှုပ်ဆောင်သွားရမယ်လို့သူတို့ဆိုတာပါပဲနော်မြင်ပါဗျာအဲဘုရားဝါဒကိုများသောဖြင့်သိနေကြလားဟာဆိုရယ်ဟိတုဝါဒဟိတုဝါဒဟုတ်ပါဗျာတာယတုကဝါဒတာယတုကဝါဒနဲ့သိနေကြတာမလားမြင်ပါဗျာတိုင်းဒုက္ခဝါဒဆိုတာတော့ဆိုရင်တော့သူတို့လှုပ်တာအကြောင်းမြင်ပြီးတော့လှုပ်တာအကြောင်းရှိရှိနေတယ်လှုပ်တာဥပမာတို့အဲမင်းတို့ကားစီးလာတယ်အကြောင်းရှိရှိနေစီးလာတာဟုတ်ပါဗျာမင်းတို့အိုးတွေကိုဝတ်လာတယ်အကြောင်းရှိရှိနေကိုပဲဝတ်နေတာဟုတ်ပါဗျာဟုတ်တယ်မလားနော်ဟုတ်ပါဗျာအကုန်လုံးကတော့အကြောင်းရှိရှိလေးရည်တဲ့ဆိုတဲ့ခါကျတော့မတိဘဲနဲ့ဝတ်တာမတိဘဲနဲ့သုံးတာမရှိဘူးဟုတ်ပါဗျာအဲ့လိုဖြစ်နေရမှာပေါ့နော်မတိဝနဲ့သုံးနာကိုရှိဘူးလို့ဆိုရင်တော့သူ့မေးလိုက်လို့ရှင်ဒါတော့ဖြင့်အဲစဉ်းစားအောင်မှာပဲလို့ပါတော့လုံနေဘုံမလို့ဟုတ်ပါဗျာသူ့ပစာသူ့ကိုဒီခါလေအကြောင်းရှိရှိသိနေမှာပေါ့နော်အဲအဲ့လိုသိနေတဲ့အသိနဲ့ကိုကနေပြီးတော့လုတ်ကဲနေထိုင်နေတာလို့ဆိုတာဆိုရင်တော့အမှုလုံးမပါဘူးပေါ့နော်အကြောင်းမဲ့တဲ့အနေထားလုံးဝမပါဘူးပေါ့နော်ဟုတ်ပါဗျာအကြောင်းမဲ့တဲ့အနေထားဆိုတာကတော့ดูเรียดลิอย่าลุเตะไก่เนี่ยอดีตเอาด่าเจ้าแม่เจ้าแม่ดูว่ารออาจารย์เนี่ยไม่รู้เออดูเรียดลิอย่าโหสุจะว่าสุบดูมิงลาซ้อมเนี่ยสุรุษิยะบลาวตัวตั้งกูอ่ะมาด่าลิด่าไม่ได้โหมาเลยเนี่ยเออไอ้เราบกูรู้แล้วผิดผู้ฮะสุครับครับเออไอ้หลูမျိုးหลูบ่ด่าတော့เออไอ้เรากูเลยสุกูได้เนี่ยล่ะได้เอออาจารย์ชื่ออ่ะล่ะบ่เนาะကိုယ်ဝေးရအတွက်အကြောင်းရှိရလားဗောလားအဲအဲ့လိုမျိုးလို့တိတိလှုပ်တာတိုင်းလှုပ်တာတိုင်းကတော့အကြောင်းအသိနဲ့လှုပ်တာယူရဲအကြောင်းအသိနဲ့လှုပ်တာတဲ့ယော်လည်းမယော်ဘူးအကြောင်းအသိနဲ့လှုပ်တာတဲ့ပိုလည်းမပိုဘူးဗောနော်အဲအဲ့လိုမျိုးလို့ဖြစ်အောင်နေအောင်ဒါဗုဒ္ဓဝါဒဟိုတာယတုကဝါဒလို့ဆိုပြောတာဗောနော်မှန်ပါဗျာအဲ့လိုထေရဝါဒကတော့ဗုဒ္ဓဝါဒတာယတုကဝါဒဆိုတာယုတ်တည်တဲ့နေရာဘယ်အကြောင်းကြောင့်ဖြစ်နေပဲဒီဘယ်အကြောင်းကြောင့်ဖြစ်နေလို့ဒါရုပ်တည်နံနေရဲ့အကြောင်းတွေကိုသူတို့ရှာဟုတ်ပါဗျာဟုတ်တယ်ဟုတ်ပါဗျာတကယ်ရုပ်တည်နံနေရဲ့အကြောင်းရှာမှာမဟုတ်ဘူးငါတို့ရဲ့ဟိုတို့ဘုဒ္ဓဝါဒကာမဝါဒဟုတ်ပါဗျာပြုမူတာတွေကိုဒုပြုမူတာတွေကိုပဲအကြောင်းရှာမှာပေါ့နော်ဟုတ်ပါဗျာမင်းတို့ဒီလာတယ်မင်းဒီလာခြင်းရဲ့အကြောင်းရှိတာပဲရှိပါဗျာအဲအဲ့လိုပဲအာဥကြောင့်ရည်သူနေမကောင်းတယ်လို့နေမြင့်နေဆေးသွားတက်တယ်အကြောင်းရှိတာပေါ့ရှိပါဗျာเออทุลุราတော့အကုန်လုံးအကြောင်းရှိတာတော့ဟာအကြောင်းရှိရှိနဲ့သိပြီးကြလားလောက်ကြသူကတော့သိနေပါမယ်မနေဘူးရှိဟုတ်ပါတယ်သိနေတာပေါ့နော်ဟုတ်တယ်တကယ်တော့မင်းတို့တကယ်ကိုမြင်သွားမှာတော့အကြောင်းမြင်သွားပါပဲအကြောင်းမြင်တယ်ပါဗျာဘယ်ရာဖြစ်ဖြစ်တို့ကအကြောင်းရှိရှိနဲ့လောက်ပါဟာလို့ဆိုတာမြင်ပေါ့နော်ပြပါဗျာအဲ့လိုဆိုတော့ဘယ်ရာဖြစ်အကြောင်းရှိနဲ့လောက်မှာဆိုတော့ငါဒီမှာဒီလိုလောက်တာဘယ်အကြောင်းနဲ့လောက်တာလဲ
ง่าด้วยไปสันนี่ย้ายยาบูด้วยลูกดาราเขาแบบเนี้ยถ้าซื้อน้องโหวเนาะแต่แกลูกมุสสันเอยาไปเต็มไปได้นี่แหละครับผมลูกไปอะไรอยู่ได้อยู่ได้นี่แหละครับผมอยู่อะไรเออไอ้ลูกมีวะเนาะแกอยู่ได้เนี่ยจองไปได้เนี่ยจองสาลีดีกว่ามีมีมีที่อะไรโซลูชั่นอ่ะเหรอก็บามันเต็มมาได้ลูกไม่เข้าผิดอะไรเลยลูกจะบอกเหรอเนาะครับเนี่ยถ้าซื้อน้องบาลูกไก่มาไม่ใช่อ่ะไม่ใช่แต่ดูแล้วไม่ถูกปะเนาะครับบาลูกไก่มาไม่ใช่หูลูกสาเหรอเนเน่ดีก็ได้ผัดทาเลยแหละเว้ยบาลูกไก่มาได้ไม่ใช่ตัวผิดมาครับครับเนี่ยลูกหาอลุลุไหนเนี่ยอนิถาใช่แต่ดูเว้ยลูกไก่มาไม่ใช่แต่ดูสาไปลูกลูเลยลูกสุชิเองไอ้ช้างน่ะไอ้หลูปอนเนาะใช่ป่ะเนี่ยไอ้ช้างน่ะไอ้ตัวสวยมันตัวบาลูกไก่มันไม่ใช่เว้ยเนี่ยหนีมาเว้ยใช่ป่ะเนี่ยตัวก็บอกว่าสวยเนาะประสาทแน่เว้ยเปียวครับเนี่ยเราบอกว่าเนาะเอาดูสิเนี่ยဟုတ်တယ်အဲ့ဒါလည်းဒါကာမလို့ပေါ့နော်ဟုတ်ပါဗျာ။ဟိုယူပလို့ဆိုရင်လည်းပဲပတိစိတ်နေဟုတ်ပါဗျာ။အဲ့ဒါမဟုတ်လည်းပဲဒါထွက်လို့ဝင်ရှုနေမယ်။ဒါဆိုလည်းဘာမှဒီဟိုတော့ဟိုယုံနာကိုရှုတာကာမကလည်းပဲယူမဟုတ်ဘူး။ဟုတ်ဘူး။ယုံနာကလည်းယူမဟုတ်ဘူး။ဟုတ်ပါဘူး။အဲ့ဒါလို့အာယူပါတွေရှုနေမယ်ဆိုရင်လည်းနာနေရှုကြဆွဲကြ။အဲ့ဒါလည်းယူမဟုတ်ဘူး။အဲ့ဒီအနေ၃မျိုးနဲ့간၃မျိုးပေါ့နော်။ဒါမှရယူပါရယ်အာယူပါရယ်ကောင်းမှုဆိုတာဒါမှကုသိုလ်တွေပေါ့နော်ပြပါဗျာအဲအဲ့ဒါကြီးနဲ့တော့ခါလူကနေရမှာမဟုတ်ဘူးတကယ်တမ်းကတော့ကိုယ့်ဒီမှာအမှုပဲကိုယ်ကနေပြီးတော့လူဆိုတာအမှုလုပ်တဲ့သတ္တဝါပဲနော်ဟုတ်ပါဗျာအဲလိုအမှုလုပ်တဲ့သတ္တဝါဆိုသူများတွေရောကိုယ့်ဘောမှာအမှုတွေမလုပ်ဘူးလားလို့ထင်တော့ချုပ်ဖို့တောင်းဆိုကိုယ့်အကူမရပါဘူးဟုတ်ပါဗျာအော်သူများရက်ထားလို့ဟုတ်ပါဘူးသူများရောင်းထားလို့ကိုရတာဆိုတော့ခါကြတော့ဒါတို့ရကျေနွရှင်မယ်နော်ဟုတ်ပါဘူးနည်းအဲ့လိုမျိုးလို့ဘာဖြစ်ဖြစ်ကိုစားဖို့သူမင်းအဟင်းဆိုလို့ရှင်လည်းပဲဒါတို့လုံလို့ရတာပဲပေါ့နော်ဟုတ်ပါဘူးသူတို့စိုက်ထားပြိုးထားတဲ့အတီးတံမဟုတ်ဘူးလို့ဆိုရင်ဘယ်ရမှာကိုဘာစားမှာတော့ပေါ့နော်အဲ့တော့အကုန်လုံးကတော့ဆက်ဆက်နေတာကြီးလဲဆိုတော့အဲ့ဒါကြီးကကိုယ်အလုံးမလို့ရပါမလားနော်မရပါဘူး။ဟောမရဘူးလို့ဆိုတဲ့ကကြာကိုယ်အလုံးကတော့လုံညောင်းဆိုလူမှအဓိကပြဌာန်းတာကအမှုပဲ။ကျေပါဗျာ။လုံပဲပေါ့နော်။ကျေပါဗျာ။အဲ့တော့ဘာမှအလုံးမလို့ပဲနေလို့ကတော့အဲ့ဒါကလူအမှုပျောက်တာပဲ။ဟုတ်ပါဘူး။ဒါယူပါနဲ့ပျောက်နေလား။အာယူပါနဲ့အာယူပါနဲ့ပျောက်နေလား။ကျေပါဗျာ။ဟုတ်တယ်လားနော်။ဒါမို့လို့ကာမတွေတိတ်ပြည့်စုံနေမှုနဲ့ပြောင်းနေတာလားဟုတ်ပါဗျာဟုတ်တော့လားသူ့ကိုပြုစုမဲ့လူတွေကိုယ်ကွယ်မဲ့လူတွေစောင်းဆောင်မဲ့လူတွေကသိပ်များလွန်းနေပြီလို့ဆိုရင်တော့သူ့အနေနဲ့ဒါဘာမှမလုပ်တော့ဘူးလားဟုတ်ပါဘူးဟိုအဲ့ဒါဆိုရင်တော့ပြောင်းနေတာပဲနော်အဲအဲ့လိုမျိုးလို့ကဲအလုပ်ပြောင်းနေတာအလုပ်ကွယ်သွားတာတော့မဖြစ်ဘူးလို့ပြောတယ်လို့ပြောမှာပေါ့နော်ဟုတ်ပါဘူးအဲ့တော့အဲ့ဒီအလုပ်ကွယ်သွားတာဟာကိုယ်အဖြစ်မခံသင့်တယ်လို့ဒါဖြင့်အလုတ်ကတော့လုတ်ကိုလုံမှပဲဆိုပြီးတကလားအဲ့လိုလုံနေတော့လေခုနကလိုပဲကို့အလိုနဲ့တော့လူတွေမကြည့်တော့လူတွေမကြည့်တော့ဘောဗျာကို့ကိုပဲမြင်တော့ဟုတ်တယ်ခုနကလူရဲ့တုံးတူဆက်ဆက်တဲ့ယေရှုတရားကိုမိသွားယေရှုတရားလို့ပဲပြောကြပါလို့ဆက်ဆက်တာကိုဘာလို့ယေရှုဆိုတာတကယ်တော့သူ့ကြီးကကိုစုဟုတ်တော့ဟုတ်ပါဗျာကိုကြီးကလည်းသူ့စုဟုတ်ပါဗျာဘာလို့ယေရှုဆိုတာဟာမတော်မှာရပ်ပင်းနဲ့ကြေးပြီးစာခွဲနဲ့ဇူးရမှာမဟုတ်ဘူးပြောကြလို့နော်အဲ့လိုပဲရပ်ပင်းနဲ့ပဲအမကျူးအမကြေးနဲ့ရရင်နဲ့ကြေးရရင်နဲ့ကြေးရရင်နဲ့ကြေးဆိုတန်ကြေးကိုပြောတာပါအာကျေးပါဗျာအဲ့ကြေးရရင်နဲ့ကြေးတန်ကြေးကိုပြောတာရပ်ပင်းနဲ့ကြေးတန်ကြေးကိုပြောတာမဟုတ်ဘူးဟုတ်နော်အရာပင်းနေကြီးဆိုရင်အဲ့ဒီပဲတောင်ရှိတဲ့စကလုံးတော့တိတ်မရှိပါဘူးနော်။မှန်ပါဗျာ။အဲ့တော့အဲ့ဒီကြီးကသူကျော်ဆိုလူရောင်းနေဆိုရင်သူဟာယူပဲဆိုရင်ကြီးပဲဟောတန်ကြီးကိုတန်ကြီးကိုလာစုတာပဲနော်။မှန်ပါဗျာ။ကိုလာစုတဲ့ဟာကိုကိုကနေပြီးတော့ခါတယ်။သူ့ကိုလည်းပဲပြန်ပြီးတော့ကြီးပြီးပြုတ်လိုက်တယ်။ဟောဝိဆန်နဲ့ကြီးပြီးပြုတ်လိုက်တယ်နော်။နဲအဲ့လိုဆိုတဲ့ခါကျတော့အဲဒီအဲ့ကြီးစုကိုကိုကတည်ရမှာပဲ။မှန်ပါဗျာ။ကိုယ်ယေရှုလည်းသူ့ပြုတယ်သူ့ယေရှုလည်းကိုယ်အဲတုံးပြန်တယ်ဟုတ်တယ်ဗျာနော်ဟုတ်ပါဗျာအဲ့လိုမျိုးလို့အတိဟာပြောစင်တော့ဒါဟိုရင်အတိပဲပေါ့တာဟိတုကအတိပဲပေါ့နော်အကြောင်းရှိရှိအတိနေပဲဟုတ်ပါဗျာ
โอ้ยแล้วตัวเจ้าชี้ชี้ดีเนี่ยเว้ยกว่านี่เว้ยเราไม่รู้สารอะไรไอ้ลูกมิวลูกยิ่งรู้เล่าไหนบ่อย่างเดียวซะกูว่าพ่อแม่มันเล่าดอกหูสวยยิ่งรู้จำไม่ได้ทีเสียสารเลยยาวเราแล้วตัวอะไรเว้ยกูต้องเนี่ยมาเว้ยกูว่าพี่พ่อแม่ตัวจำไม่ได้ยิ่งรู้มันมิวดอกกว่าเนาะกูว่าพ่อแม่ยิ่งรู้มันมิวดอกหูเราสุดเลยเชิงอะไรเว้ย กว่าตัวเดียวบอกมาไม่มีอย่างนี้สุดเลยที่แบบนี้ยาวนะพ่อละแต่ตัวนั้นกูเนี่ยเสียสันนี่เราแม้เราลูกยังลูกเสียสันได้ลูกสุดเขาเราเนี่ยแต่ตาเนี่ยพี่เอาตะเคียนมีมูลดูเราเนาะใช่ไหมพี่เอ๊ะอันนี้ฉันเอาไว้ใช่ไหมพี่แต่ตาเนี่ยพี่ถ้าอันนี้ฉันเอาไว้เนาะกูว่าทุ่มทุ่มเดียวว่าพี่เขาเดี๋ยวเสียชีอะไรเลยว่าเดี๋ยวเราเทน่าจะเดี๋ยวพี่จะตัดอะไรพี่ กูดีเราเลยคุณอาพ่อมึงเบลล์เจ้าหนี้ด้วยมีเราเล่าหน้าบ่เพียโอเคแต่แม่เจ้าหนี้ด้วยมีเราเล่าหนี้ไปแม่กูว่าพี่เอาไปส่วนกูว่าตะขาลีใจหูบาปเลยสุดที่มวยจีนเอาอู้มาพี่เอาไปส่วนเราเสียใจแท้เราบ่เอาไปอ่ะเราได้เสียใจแท้เลยส่วนเขาคุณอาพี่เอาไปบ้านเนี่ยแท้เลยเราบ้านเนี่ยแท้เลยเราก็มวยอะไรใส่เลยเราบ่เพียโอเคมวยอะไรใส่ไปแล้วตัวเราว่าอู้มาส่วน ก็ยังเวรุช่วยยังเวรุบ่เพียไอ้ลูกเด็กเล่าเด็กส่วนเองที่พี่เราดูมาเปล่าบ่เพียที่พี่เราดูว่าถ้าที่เราเนี่ยตัวนี้ว่าที่การที่เราเวทาร์ส่วนเองที่เราเล่าเทปเลยกับบ่เพียที่พี่เราดูว่าไอ้บ่มาเออพูดว่ามันจูบเนี่ยพลอยยามเลยเราไม่ตีบ่เพียตัวเราไปเลยจูบเนี่ยเราที่พี่เราดูยากแล้วบ่เพียชาวไอ้เนาะเออแล้วเราพวกมึงกูเจ้าเด็กที่พี่เราเล่าได้แล้วทำมึงกูด้วยกูเวจีพี่เราเล่าได้แล้วเราที่พี่เราไม่กลัวผู้ชายนะเพีย เอาแต่ว่าถ้าเลยเป็นเส้นทางยามไม่ยาวไปบ่เนาะใช่ไหมพี่รู้ว่าเจ้าเดียร์เราไม่เอาเนาะรู้ว่าเจ้าเดียร์ไม่เอาเราไม่สวดกูเวรให้รู้สึกอุลเลาะห์เดือดเลยเว้ยรู้ว่าจริงยิสุเดียร์เลยกูมาเลยยาไหมบ่เนาะใช่ไหมพี่แต่ดูว่าอยู่ไรเดียร์ยิสุเดียร์บ่เนาะดูว่าอยู่ไรเดียร์ยิสุเดียร์ยาดูเลยเว้ยกูอยู่ไรเดียร์ยิสุเดียร์ตัวยาไหม ดูแล้วไม่เชื่อไม่เชื่อกูแล้วไม่เชื่อไม่เชื่อวะเนาะเขาสู้กูสิมาไม่เชื่อไม่เชื่อเนี่ยกูยากมากกูเลยเว้ยสุดยอดสุดไม่รู้เว้ยติดยาอภิวัตยาหลุดยาเนี่ยไม่รู้อันนี้เว้ยไม่รู้ยาอะไรสักยาอะไรมีสิยาตุ้มยาจะรู้เลยเว้ยก่อนเนี่ยไปรู้ยาอะไรมาหมดแล้วตุ้มยาจะอะไรก็ไปมาเราไม่รู้ตุ้มยาจะไปไทยเนี่ยคุณยิ่งเท่คุณยิ่งเท่เลยเหรอ อ๋อคุณยามเยอะเนาะเออมีอยู่แต่คุณยามเด้อเยอะมาเลยบ่เนาะเออเราเล่นเล่าเด้อแต่ในตรงนี้ที่กูนี่เลยเว้ยตรงนี้บอกมาสิเลยผู้ใดยืดรู้ได้เบื่อขาดใดยืดรู้ว่าพี่เอ็นเนี่ยอย่างพี่ไทยเนี่ยอย่างจำพวกกูรู้ตัวเยอะจังเลยเนาะเออรู้สูตรเชียงอะไรเลยเว้ยถ้าที่เนี่ยเราไปเนี่ยเนาะเออเดี๋ยวเขาเลยขัดใจมาเว้ย เดี๋ยวจะรอดูเนาะมาดูเยอะแล้วเนี่ยเชียร์ก็ไหวนะเชียร์ด้วยเนี่ยจังหวะเขาบีมันเนี่ยนะรู้ยังไงยังไงเดี๋ยวตัวนี้เนี่ยไหนขั้นจะรีดอะไรมาแต่เราชอบทำกี่วัน